ရောက်ရှိလာတာကတော့တန့်စင်တော်ဝင်အရာကလပ်ပဲဖြစ်ပါတယ်ခင်ဗျာတန့်စင်ကတော့လဝိကျော်ထွန်းလွင်မိုးရဲ့ညီအရင်းဖြစ်ပြီးတော့ထွန်းလွင်မိုးကိုယ်တိုင်လက်ကျင့်တင်ချပေးထားတဲ့ကစားသမားလေးဖြစ်ပါတယ်ခင်ဗျာဟုတ်ကဲ့ခင်ဗျာယခုဆိုရင်စင်မြင့်တက်ကိုတက်ရောက်လာတာကတော့စောကျွန်နဂမန်ပဲဖြစ်ပါတယ်ခင်ဗျာစောကျွန်ဟာဆိုရင်ဖြင့်မင်းသားရုပ်လေးနဲ့ဖြူဖြူချောချောနွဲ့နွဲ့လေးဖြစ်ပြီးတော့လက်သီးတွဲလုံးအရန်ကောင်းတဲ့ကစားသမားဖြစ်ပါတယ်ဘတော်အချီဟာyeah
Thank you.
Hello! Why not, Jimmy? Lady, look at all. Lady, look at all. Come along, Lady, go! Hello! Why not? Nilame, Yalame. Now, Songji. No, not no, Miano. Come on, Naji. Come on, go! Thank you.
ကျင်းပတဲ့လက်ဝဲပွဲစဉ်မှာပြင်ပွဲစဉ်ကိုနောက်ဆုံးဆိုင်နောက်ဆုံးပွဲစဉ်ဖြစ်ပါတယ်။တန်းစဉ်ထုံးတဲ့အစောကျွန်တော်ဟာဒေါမနီထုံးနမနီနာငါးကြီးပြင်းမြောက်တော်လဲအချုံးနိုင်မပေါ်တဲ့အတွက်အလူးအလဲနဲ့ပူတဲ့တည်သက်မှလိုက်ပါတယ်ခင်ဗျာ။လက်ကောက်ဩပါလေးမြောက်စားတော်မူကြပါခင်ဗျာ။ แกจัวซาเสียเอ้ยเบกีมาอยู่2ตัวเลกินเล็กๆเนี่ยเราพูดออกมาครับเนี่ยซ้อจุนเนี่ยครับเนี่ยฮ่าซ้อจุนมาครับเนี่ยนะกรรมกลับมาโอเคตั้งนี้มาครับเนี่ยตองเอียกะกะขึ้นมาเนี่ยมันทวยดีกว่าจะเนี่ยแล้วไอ้หันเอ้ยเปียดีจะขึ้นมาเลยครับ ยอกจ้าโอเคครับเนี่ยตั้งสินเนี่ยซ้อจุมาครับเนี่ยเราอุตรงก็တော့ทุนนางงานเนี่ยอเปลี่ยนเจ๊พี่แล้วเปี่ยวเนี่ยเดี๋ยวก็ไม่ย้ายไม่แลเนี่ยเราอนันไว้တော့ไม่ชื่อตัวไปเนี่ยอโจ๋ไหนไม่ชื่อด้วยเตยบ่ครับเนี่ย